ສະຫວັດດີຄັບ ສະບາຍດີພໍ່ແມ່ພີ່ນ້ອງ ສະຫວັດດີພີ່ນ້ອງລຸງປ້າເບິດສູ່ຜູ້ສູ່ຄົນ. ຕອນນີ້ກໍມາດູບ້ານຫຼັງນີ້ອີກ ພໍ່ແມ່ພີ່ນ້ອງ ບ້ານຫຼັງລຸງດອນ ທີ່ບາງຄົນກໍບອກວ່າເປັນບ້ານຈິງຫຼືເປົ່າ ເປັນບ້ານຄົນຢູ່ຫຼືເປົ່າ. ນີ້ຄືບ້ານຂອງແທ້ ພໍ່ແມ່ພີ່ນ້ອງ ບ້ານຢູ່ບ້ານຈິງຂອງແທ້ ຢູ່ອາໄສຕົງນີ້ອີ່ຫຼີ. ຕອນນີ້ເພິ່ນກໍກຳລັງ ປາດໂທ້ ຕອນນີ້ເພິ່ນກຳລັງຈະມີບ້ານຫຼັງໃໝ່ເດ້ພີ່ນ້ອງ. ບາງສ່ວນກໍໄດ້ຄົບແລ້ວ ນີ້ ບາງສ່ວນກໍຍັງບໍ່ໄດ້ຄົບ ພໍ່ແມ່ພີ່ນ້ອງ. ຊ່ອຍເພິ່ນໄດ້ເດີ ພໍ່ແມ່ພີ່ນ້ອງ. ລຸງດອນຄົນທີ່ຊ່ອຍບ່າວນົງທຳງານຊ່ວງໜຶ່ງ ພໍ່ແມ່ພີ່ນ້ອງ. ເສົານີ້ຄົບແລ້ວ ຍັງເຫຼືອແຕ່ໄມ້ເສັ້ນ ໄມ້ເສັ້ນຍັງບໍ່ຄົບ ພໍ່ແມ່ພີ່ນ້ອງນະ. ເອົາ ຖືວ່າເປັນບ້ານທີ່ມີຄົນໃຫ້ຄວາມສົນໃຈຫຼາຍ ພໍ່ແມ່ພີ່ນ້ອງ. ໂອ້ ໂຕ ດູຜ້າແບບວ່າຂາດໄປເລີຍ ຂາດຄັກຂາດແນ່ ພໍ່ແມ່ພີ່ນ້ອງ. ນີ້ແຫຼະຄືບ້ານລຸງເພິ່ນ ພໍ່ແມ່ພີ່ນ້ອງ ຖືວ່າໜັກໜາ ໜັກມາກວ່າຊັ້ນເຖາະ. ດຽວເບິ່ງຂ້າງບົນ ເບິ່ງມຸມສູງໆ ພໍ່ແມ່ພີ່ນ້ອງ. ເປັນຈັ່ງໃດ ພໍ່ແມ່ພີ່ນ້ອງ ມຸມສູງບ້ານຂອງລຸງ ຖືວ່າແບບ ໂອ້ ໜັກພໍສົມຄວນນະ ພໍ່ແມ່ພີ່ນ້ອງ. ໂອ້ ແຕ່ຕອນນີ້ເພິ່ນກໍກຳລັງຈະໄດ້ບ້ານ ແຕ່ວ່າບາງສິ່ງບາງຢ່າງກໍຍັງບໍ່ຄົບ ຍັງໄມ້ເສັ້ນ ໄມ້ແປ້ນເພິ່ນກະຍັງບໍ່ມີ ແປ້ນປູພື້ນນະ ພໍ່ແມ່ພີ່ນ້ອງ. ໂຕ ຖືວ່າບໍ່ຮູ້ວ່າເພິ່ນຢູ່ໄດ້ຈັ່ງໃດ ພໍ່ແມ່ພີ່ນ້ອງ. ແຕ່ຕອນນີ້ເຈົ້າຂອງບ້ານບໍ່ຢູ່ ເຈົ້າຂອງບ້ານໄປທຸລະ ໄປທຸລະເບິດມື້ ວ່າໄປຫາອະດີດພັນລະຍາ. ເບິ່ງໄປເບິ່ງມານີ້ໜ້າສົງສານນະ ພໍ່ແມ່ພີ່ນ້ອງນະ ໜ້າສົງສານ. ເພື່ອນໆເຂົາໄດ້ບ້ານໃໝ່ກັນໝົດແລ້ວນະ ເຂົາຢູ່ດິນພີ່ຊາຍ ພໍ່ແມ່ພີ່ນ້ອງ ຢູ່ກັບພີ່ຊາຍ. ໂອ້ ເອົ້າ ພໍ່ແມ່ພີ່ນ້ອງ ຍັງໄງກະຝາກເປັນກຳລັງໃຈໃຫ້ແດ່ເດີ ພໍ່ແມ່ພີ່ນ້ອງ ເພື່ອໃຫ້ບ້ານເພິ່ນໄດ້ແລ້ວເລັວໆ. ຕອນນີ້ກໍຖືວ່າບ້ານເພິ່ນກໍກຳລັງຈະໄດ້ບ້ານຫຼັງໃໝ່ແລ້ວ ແຕ່ວ່າຍັງບາງສ່ວນທີ່ຍັງບໍ່ຄົບກໍຫຼາຍຢ່າງ ພໍ່ແມ່ພີ່ນ້ອງ. ຖ້າຜູ້ໃດຢາກເປັນສະພານບຸນກໍສາມາດລວບລວມໄດ້ເນາະ. ບ່າວນົງກໍຂໍໂຕອຳລາພາຈາກພໍ່ແມ່ພີ່ນ້ອງໄປກ່ອນ.